ሰላም ለጕርዔከ በጽምአ ፍቅረ ሰብእ ሐማሚ እስከ ስቴ ሐሞት ጥዕመ ከመ ወይነ ትፍሥሕት ከራሚ ኢየሱስ ክርስቶስ መምህረ ጳውሎስ ዘብንያሚ እመ ነሥአ ማኅተመ ጸጋ እንዘ ስመከ ይሰሚ አልቦ አይሁድ ወአልቦ አረሚ። ሰላም ለክሳድከ ግብረ መንፈስ ቅዱስ ኬንያ አዳም ስና ወመንክር ላህያ ኢየሱስ ክርስቶስ ነቢይ ወሐዋርያ አመ ወፅአ ስሙዓቲከ በአድያመ ኵሉ ሶርያ ብፁዓት አዕይንት ኪያከ ዘርእያ። ሰላም ለመትከፍትከ ከመ ልብሰ ክህነት ሎግዮ ጊዜ ፀአተ ፍትሕ ዘጾረ አርዑተ መስቀል በቀራንዮ ኢየሱስ ክርስቶስ በግዐ መድኃኒት ወአስተስርዮ አስተዳሎከ ለርእስከ ውስተ ዐጸደ ግፍዕ ተርእዮ ወኵሎ በዘይደሉ አቅደምከ ሐልዮ። ሰላም ለዘባንከ እመለኮቱ ዘኢተዐርቀ እንዘ በአፍአሁ ይትዌከፍ ጥብጣቤ ሕማማት መጽዕቀ ጕንደ ሐረገ ወይን ክርስቶስ እንተ ትጸውር አዕጹቀ በቤተ ከብካብ ጊዜ ትገብር ምርፋቀ ለአስካልከ ረስየኒ ዝቀ። ሰላም ለእንግድዓከ ቀላየ ልቡና ወአእምሮ በሐመረ ፍትወት ወጻሕቅ ልበ ጠቢባን ዘኢሰፈሮ ኢየሱስ ክርስቶስ ኂሩት ወተፋቅሮ ሶበ ይገስስ ሕሊናየ ለመንዲልከ ዘፈሮ ነቅዐ ኃጢአትየ ለገብርከ እምድሩ ይሰሮ።